ܕܐܟܝ ܕܡܛܝܡܘܢܐ، ܕܐܟܝ تقيم ܫܘܬܦܬܘܟ ܓܘ ܙܝܚܐ ܕܐܟܝܬܘ ܐܝܐ ܫܢܬܐ؟ ܡܘ ܐܝܬܠܘܟ ܐܓܪܬܐ ܝܢ ܚܕ ܡܡܠܠܐ ܕܒܥܝܬ ܕܡܡܛܬ ܠܗ ܩܐ ܒܢܝ̈ ܥܡܢ؟ ܓܘ ܡܪܢ ܫܢ̈ܐ ܕܥܠܝܡܘܬܝ ܥܒܝܪܢ ܓܘ ܚܕܟܡܐ ܡܫܩܠ̈ܐ ܚܙܝܢ ܐܝܬ ܗܘܐ ܠܝ ܚܘܒܐ ܐܘܡܬܢܝܐ ܪܒܐ. ܝܥܢܝ ܗܡܫܐ ܗܘܝܢ ܩܘܪܒܐ ܡܢ ܚܘܪ̈ܘܬܐ ܐܘܡܬܢܝ̈ܐ. ܒܨܝܢ ܥܒܕܢ ܚܕ ܙܘܠܩܠܐ ܓܗܐ ܩܕܡܝܬܐ ܝܗܘܐ ܬܚܘܬ ܫܡܐ ܕܫܚܕܐ ܡܢ ܓܪܒܝܐ، ܫܢܬܐ 1994. ܡܢ ܬܡܐ ܝܠܗ ܫܪܘܝܐ ܐܚܪܢܐ ܚܝܘܬܝ ܐܘܡܢܝܬܐ. ܡܝܩܪܘܬܘܟ ܙܡܝܪܐ ܩܐ ܚܘܒܐ، ܙܡܝܪܐ ܩܐ ܐܘܡܬܐ. ܐܝܟܐ ܒܘܫ ܒܚܙܝܐ ܕܓܢܘܟ، ܒܘܫ ܓܫܡܘܢܐ ܕܡܘܗܒܬܘܟ؟ So ܗܘ ܡܢܕܝ ܐܢܐ ܠܐ ܥܒܕܢ ܐܝܟ ܐܡܢܐ، ܗܘ ܐܚܪܢܐ ܠܐ ܥܒܕ ܠܗ ܪܒܝ، ܠܐ ܡܚܫܒܢ ܐܚܪܝܐ ܒܬ ܐܬܐ. ܐܕܝܘܡ ܝܘܡܐ ܐܝܬܠܢ Facebook، ܐܝܬܠܢ YouTube، ܐܝܬܠܢ TikTok، ܐܝܬܠܢ Instagram. ܟܡܐ ܝܠܗ ܕܘܪܐ ܕܐܢܝ ܕܫܒܩܐ ܝܠܗ ܡܢܕܝ ܦܐܫ ܣܢܝ ܓܘ ܐܡܢܐ ܕܙܡܪܐ؟ ܐܝܢܐ ܚܕ ܡܢܕܝ ܓܪܓ ܣܙܓܪܚ، ܐܝܢܐ ܝܕܥܚ ܐܝܬܠܢ ܙܒܘܬܢ ܩܘܕܝܫܬܐ، ܐܝܐ ܠܐ ܩܝܬܚ، ܐܘܐ خط أحمر. ܒܬ ܐܝ ܕܐܟܝ ܡܚܕܝ ܐܡܪܝ red line. ܒܣܝܡܐ ܪܒܐ ܪܒܐ، ܥܙܝܙܐ. ܕܐܟܝ ܝܘܚ ܟܠ ܩܠܪܬܢ، ܡܘܠܟܢܢ ܟܠ ܚܕ ܒܢܝܢܐ، ܘܠܝܬ ܡܚܕܪܚ ܟܠ ܗܡܙܡܝܬܢ ܩܫܝܐ ܦܘܠܚܢܐ.